सी এটা উল্টা ভুল লিখলো ঠিক লেখো লেখো সি লেখো सी গুড सी এটা ଯୋଉଠି ଷ୍ଟାର୍ଟ ହବ এটা ସେଇଠି ସରିବ सी ବାବା ସିଏ କ'ଣ ହେଲା ଏଠି ଗୋଟେ କ'ଣ ହେଲା ମନା କର ବହୁତ ଚଗଲା ମାନେ ଭଲ ଭାବେ ଲେଖ ଗୁଡ୍ ହଁ ଏবার ଲେଖ ଛୋଟ ଛୋଟ ଲେଖ ଗୁଡ୍ এইটা এতে লম্বা ରହିବନି ଛୋଟ ଏଇଭଳିଆ ଯେମିତି ଲେଖିଛ ସେଭଳିଆ ରହିବ ଏଟା ଯେମିତି ଲେଖିଛ सी ଗୁଡ୍